ໂອ້ ຫຼັງຈາກກ່ຽວເຂົ້າອອກແລ້ວ ມາເຈີລົດອັດເຟືອງມື້ນີ້ພີ່ນ້ອງ. ດຽວຊົມປ່ຽນພາບບັນຍາກາດມາເບິ່ງລົດອັດເຟືອງຢູ່ທາງ ສປປ ລາວ ພີ່ນ້ອງເອີຍ ກັບປ່າວີທີ່ແດນລາວຄືເກົ່າ ພາລຸຍທົ່ງຫາບອີກ ບຶນມາເບິ່ງລົດອັດເຟືອງ. ໄອ້ຢະ ຢາຍເປັນກ້ອນຄໍລໍແຄແລເລີຍ. ດຽວເຮົາເຂົ້າໄປເບິ່ງໃກ້ໆ ພີ່ນ້ອງ ຈະເປັນລົດລຸ້ນໃດ. ໂອ້ ຫາກະເຫັນເຮົາກະໄດ້ ຢູ່ທາງປະເທດລາວພີ່ນ້ອງ ແລ່ນແບບອັດຜູ້ດຽວ ຂ້າມາຄົນດຽວອີກແລ້ວມື້ນີ້. ໄອ້ຢະ ໂອ້ ບໍ່ໄດ້ງໍຜູ້ໃດເລີຍ. ສຳລັບລົດອັດເຟືອງຄັນນີ້ນະ ໄປຜູ້ດຽວ ອັດແລ້ວກະຖິ້ມລົງ ຢັນລົງ ຢັນລົງ ເບິ່ງເພິ່ນຢາຍນຳໄຮ່ນາພຸ້ນ ປູ້ດ ເຮົາຫຼຽວເຫັນ. ຮູ້ສຶກວ່າຈະເປັນຄູໂບຕ້າແກ່. ດຽວເຮົາເຂົ້າໄປເບິ່ງໃກ້ໆ ອີກເທື່ອໜຶ່ງ. ໂອ້ ດຽວເຮົາຈະສອບຖາມຂໍ້ມູນເພິ່ນກ່ອນພີ່ນ້ອງ. ດຽວຈັກໜ້ອຍເຮົາຈະຂຶ້ນໄປຖາມເຈົ້າຂອງເພິ່ນຢູ່ທາງເທິງພຸ້ນ ວ່າເພິ່ນອັດແບບໃດເນາະ ລາຄາເທົ່າໃດ ລັກສະນະການອັດເຟືອງນີ້ມີແບບໃດແດ່ ຮັບຈ້າງອັດເປັນກ້ອນລະບໍ ເປັນເງິນບໍ ຫຼືວ່າອັດແບບເອົາເຟືອງປັນກັນຈັ່ງຊີ້ນະ. ດຽວເຮົາຈະຖາມເພິ່ນອີກເທື່ອໜຶ່ງພີ່ນ້ອງເອີຍ. ດຽວຂຶ້ນມາໃກ້ໆ ເບິ່ງກ່ອນ. ໂອ້ ຢູ່ທາງພຸ້ນໄຟໄໝ້. ບໍ່ວ່າເຂົາເຈົ້າຈູດເຟືອງຈູດນາມັ້ງ ເພາະວ່າຝົນຊິເລີ່ມຕົກ ເລີ່ມຊິເຂົ້ານາປີລະ. ແຕ່ວ່າໂຕທີ່ວ່າເພິ່ນອັດຢູ່ນີ້ກະເປັນລະດູນາປັງພີ່ນ້ອງເອີຍ. ທາງ ສປປ ລາວ ເຟືອງທີ່ວ່າເພິ່ນກ່ຽວຈາກນາປັງ ຖິ້ມລົງຕຶກ ນັ້ນ. ໂອ້ ມັນຢັນລົງເອງເລີຍພີ່ນ້ອງເອີຍ. ເປັນຄູໂບຕ້າ ບໍ່ເຂົ້າໃຈວ່າເຮັດຫຍັງ ຄືວ່າ HB125 ນີ້ແຫຼະ ເຄື່ອງອັດຟາງ HB135 ບໍ່ໄດ້ ສຳລັບຕູ້ອັດຂອງເພິ່ນ. ໂອ້ ຖືວ່າຢ່າງງ່າຍດາຍ. ດຽວເຮົາເຂົ້າໄປຕິດຕາມເບິ່ງໃກ້ໆ ນຳເພິ່ນອີກເທື່ອໜຶ່ງ ເພິ່ນຈະວົນມາທາງນີ້ ເພິ່ນຈະແລ່ນທາງຂ້າງກ່ອນມັ້ງ. ໂອ້ ຄືວ່າເຮັດສະດວກສະບາຍອີກຈັ່ງໜຶ່ງພີ່ນ້ອງເອີຍ ເພາະວ່າດຽວນີ້ເຂົາກໍນິຍົມເລື່ອງເຟືອງ ນິຍົມເລື່ອງເຟືອງເນາະ. ອາຢະ ເອົາ ເຮົາເບິ່ງໃກ້ໆ ພີ່ນ້ອງເອີຍ. ສຸດຍອດ ໂຊເຟີກໍໜຸ່ມນ້ອຍຢູ່ພີ່ນ້ອງເອີຍ. ອາຢະ ເອີຍ ເກາະຂຶ້ນເອງເລີຍ ເກາະຂຶ້ນເອງເລີຍ. ດຽວຈັກໜ້ອຍເຮົາຊິສອບຖາມເພິ່ນພີ່ນ້ອງ ເລື່ອງລາຄາການອັດ. ສຳລັບລົດແກ່ມື້ນີ້ກະ M6040 ພີ່ນ້ອງ ສຳລັບຄູໂບຕ້າ. ແຕ່ວ່າສຳລັບລົດອັດເຟືອງລະແມ່ນ ຄູໂບຕ້າຂຽນບອກວ່າເຄື່ອງອັດເຟືອງ HD135. ດຽວເຮົາຍ່າງນຳກົ້ນເບິ່ງເພິ່ນຊ້າໆ ອີກເທື່ອໜຶ່ງ. ກະບໍ່ໄດ້ໃຫຍ່ພໍເທົ່າໃດພີ່ນ້ອງເອີຍ ກະທັດລັດຢູ່. ສຳລັບ ສປປ ລາວ ຢູ່ເຂດນາທົ່ງຫາບນີ້ ຮູ້ສຶກວ່າຈະເຫັນມີແຕ່ຄັນດຽວພີ່ນ້ອງເອີຍ. ເພາະວ່າແຕ່ກີ້ແຕ່ກ່ອນກໍບໍ່ທັນໄດ້ມີເນາະ ດຽວນີ້ເພິ່ນນຳເຂົ້າມາ ເພາະວ່າຄົນນິຍົມແບບເຟືອງອັດ ອັດແທ່ງນະ ຄົນນິຍົມແບບເຟືອງອັດກ້ອນແບບນີ້. ໂອ້ ຄັນເພິ່ນໄປໄວນີ້ ຮູ້ສຶກວ່າເຮົາຈະຍ່າງນຳບໍ່ທັນເດ້ພີ່ນ້ອງເອີຍ. ນີ້ແຕ່ວ່າເພິ່ນຊ້າໆ ຢູ່ເນາະ ຈະມີໂຕເຄຍເຂົ້າໄປ ແລ້ວກໍມີໂຕໂກຍກຶກໆໆໆ ເວີຍ ນັ້ນ. ຄັກແທ້ ຄັກແທ້. ຮູ້ສຶກວ່າຈະໄດ້ຫຼາຍລະ ເພາະວ່າເຮົາກະເພິ່ງມາເນາະ. ໂອ້ຍ ໄດ້ຫຼາຍໄຮ່ລະເດ້ນີ້. ດຽວພັກແປັບໜຶ່ງ ເຮົາຈະສອບຖາມລາຄາເພິ່ນກ່ອນພີ່ນ້ອງ ແປັບໜຶ່ງ. ໂອ້ ຖືວ່າໄດ້ໃຈ ໄດ້ໃຈພີ່ນ້ອງເອີຍ ສວຍງາມ. ດຽວເຮົາຈະໄປເບິ່ງຄ່າວໆ ສາກ່ອນພີ່ນ້ອງ ວ່າເພິ່ນອັດຢູ່ນີ້ກວ້າງຍາວປະມານເທົ່າໃດເນາະ ເພາະວ່າເຮົາກໍບໍ່ທັນແນ່ໃຈ. ບໍ່ໄດ້ຖາມຂໍ້ມູນຂອງເພິ່ນ. ດຽວເຮົາຈະເບິ່ງກ່ອນ. ໂອ້ ເຄື່ອງທັນສະໄໝ. ດຽວເບິ່ງ ໃຫ້ກ້ອນນີ້ຕົກລົງມາຊະກ່ອນ. ຄິດວ່າໜ້າຈະຢູ່ປະມານ 80 ເຊັນມັ້ງ ຄວາມຍາວພີ່ນ້ອງ. ປະມານ 80 ເຊັນ. ສີ່ ຫົກ ແປດ ໂອ້ ແປດແທ້ 80 ເຊັນ. 80 ຄູນ 40 ເນີ້ຍ ຄິດວ່າມັນກະສອງຄືບເນາະ. 80 ຄູນ 40 ພີ່ນ້ອງ ສຳລັບກ້ອນໜຶ່ງນະ. ໂອ້ ແໜ້ນດີຢູ່ເດ້ ເພິ່ນເຮັດນີ້. ເອົາໄປເຮັດບ່ອນນັ່ງ ເຫັນສະເພາະແລ້ວ ເຫັນເຂົາເຈົ້າເອົາໄປເຮັດບ່ອນນັ່ງ ເປັນໂຕະ ໂຕະນັ່ງ ເປັນຕັ່ງນັ່ງໄດ້ເນາະ ເພາະວ່າພໍດີເລີຍ ຄວາມສູງ 80 ຄູນ 40. ກະຮູ້ສຶກວ່າ ຜ່ານການສອບຖາມເຈົ້າຂອງເພິ່ນແລ້ວ ໄດ້ມາວ່າກ້ອນໜຶ່ງ 15,000 ພີ່ນ້ອງ 15,000 ກີບ. ສຳລັບວ່າເຈົ້າຂອງນາໄປຕິດຕໍ່ມາ ໄປປັ່ນເຟືອງໃຫ້ຂ້ອຍແດ່ເດີ ວ່າຊີ້ ຢູ່ນາຊີ້ ເພິ່ນກະມາຮັບຈ້າງປັ່ນໃຫ້ກ້ອນໜຶ່ງ 15,000 ກີບ ເພິ່ນວ່າແນວນີ້ເນາະ. ສຳລັບລາຄາຢູ່ເຂດທົ່ງຮາບ ພີ່ນ້ອງເອີຍ ເມືອງໄຊທານີ ກະປີ 2025 ລະດູນາແຊງ ການອັດເຟືອງ. ແຕ່ສຳບັດວ່າອີກຢ່າງໜຶ່ງ ມີສອງແບບພີ່ນ້ອງ. ຖ້າຫາກວ່າເຈົ້າຂອງນາວ່າ ໂອ້ ຂ້ອຍມີເຟືອງລະ ແຕ່ວ່າເງິນບໍ່ມີ ເງິນໜ້ອຍ ຂ້ອຍພັດຢາກໄດ້ເຟືອງແດ່ ປັນກັນວ່າຊັ້ນເດ້. ສົມມຸດປັນກັນເດ້ ເຮັດແນວໃດ? ຖາມເພິ່ນເນາະ ເພິ່ນວ່າຖ້າຫາກວ່າປັນກັນນີ້ ໄດ້ 100 ກ້ອນນີ້ ລົດປັ່ນຈະເອົາຢູ່ 80 ກ້ອນ ເຈົ້າຂອງນາໄດ້ຢູ່ 20 ກ້ອນພີ່ນ້ອງ. ຖ້າຫາກວ່າໃນກໍລະນີທີ່ວ່າບໍ່ຢາກຈ່າຍເງິນ ຂ້ອຍມີເຟືອງຢູ່ແລ້ວເນາະ ບັດນີ້ເຈົ້າຂອງລົດເພິ່ນອັດໄປ ເພິ່ນກໍເອົາໄປໄວ້ຂາຍຫັ້ນລະຫວາ. ແຕ່ວ່າເຮົາກໍເວົ້າສູ່ກັນຟັງຕາມລາຄາຂໍ້ມູນທີ່ໄດ້ມາຈາກເຈົ້າຂອງລົດປັ່ນເພິ່ນ ເຈົ້າຂອງລົດອັດເພິ່ນເນາະ ເພິ່ນບອກວ່າແນວນີ້ ເອົາເງິນກໍໄດ້ ຫຼືວ່າຄັນເຈົ້າບໍ່ຢາກຈ່າຍ ເຈົ້າມີເຟືອງ ຂ້ອຍມາອັດໃຫ້. ຄັນຫາກວ່າໄດ້ 100 ກ້ອນນີ້ ເຈົ້າຂອງລົດຈະເອົາຢູ່ 20 ແຕ່ວ່າເຈົ້າຂອງນາຈະໄດ້ຢູ່ 20 ກ້ອນເນາະ. ເຈົ້າຂອງລົດໄດ້ຢູ່ 80 ກ້ອນ ເວົ້າຜິດ. ກໍມີຫຼາຍແບບໃຫ້ເລືອກ. ຖ້າຫາກວ່າເຈົ້າຂອງນາມີງົວມີຄວາຍຫຼາຍ ກໍຈ້າງລົດເຂົາມາອັດເລີຍ. ກ້ອນໜຶ່ງ 15,000 ກີບ. ວ່າບັນຍາກາດຢູ່ນາທົ່ງຮາບຄືເກົ່າພີ່ນ້ອງ. ຮູ້ສຶກວ່າເຮົາສັງເກດເບິ່ງເຂົ້ານີ້ກໍຍັງ ຜູ້ຍັງກໍຍັງມີຢູ່. ບໍ່ທັນໄດ້ໝົດເທື່ອ. ຮູ້ສຶກວ່າຜູ້ຍັງບໍ່ທັນໄດ້ກ່ຽວກໍຍັງມີ. ສຳລັບຜູ້ສຳເລັດເສັດສິ້ນໄປແລ້ວກໍຫຼາຍ. ສຳລັບຜູ້ກ່ຽວແລ້ວນີ້ເພິ່ນກໍໃຫ້ລົດມາອັດແບບນີ້ແຫຼະ ເພື່ອເກັບເຟືອງໄວ້. ຮູ້ສຶກວ່າມື້ຄືນນີ້ຈະມີຝົນ ເຟືອງອາດຈະບໍ່ງາມແດ່ ຢາກເຊົາໆໜ້ອຍໜຶ່ງ ເພາະວ່າຖືກຝົນຫ້ຳໄປເລີຍເດ້ ຄືນນີ້ ຄືນວານນີ້ເນາະ. ຄືນວານນີ້. ກະຢູ່ປະມານນີ້ພີ່ນ້ອງ. ເອົາພາບບັນຍາກາດການເຮັດວຽກຂອງລົດອັດເຟືອງມາຝາກກັນ. ສຳລັບຢູ່ ສປປ ລາວ ເພິ່ນກໍຍັງນິຍົມອັດຢູ່ຄືກັນ. ສຳລັບເຟືອງບໍ່ໃຫ້ຕົກເຮ່ຍເສຍຫາຍ ງົວຄວາຍກໍເລີ່ມຫຼາຍ ກໍໄດ້ເກັບຮັກສາໄວ້ໃຫ້ມັນກຸ້ມຟ້າກຸ້ມຝົນວ່າຊັ້ນແດ່. ກະສະຫຼຸບແລ້ວກະກ້ອນໜຶ່ງ 15,000 ກີບ. ກະຢູ່ປະມານນີ້ເນາະ ສຳລັບລົດອັດເຟືອງ. ແຕ່ບັດນີ້ສອບຖາມຂໍ້ມູນອີກອັນໜຶ່ງພີ່ນ້ອງ ສຳລັບໂຊເຟີເນາະ ໂຊເຟີທີ່ມາຮັບຈ້າງນີ້ກໍຄືເປັນໂຊເຟີຮັບຈ້າງ ແຕ່ວ່າເພິ່ນກະໄລ່ເປັນກ້ອນວ່າຊັ້ນເດ້ ກ້ອນ 1,000 ກີບ 100 ກ້ອນກໍໄດ້ 100,000 ກີບ. ແຕ່ວ່າມື້ໜຶ່ງ ໂອ້ ມື້ໜຶ່ງນີ້ໄດ້ຫຼາຍ ຫຼາຍຮ້ອຍເພິ່ນວ່າ ມື້ໜຶ່ງນີ້ອັດໄດ້ເປັນ 200-300 ກ້ອນພຸ້ນແຫຼະ ກໍຖືວ່າຢູ່ໄດ້ເນາະ ມື້ໜຶ່ງສອງສາມແສນ ສຳລັບຄ່າໂຊເຟີ. ກໍຢູ່ປະມານນີ້ພີ່ນ້ອງ ເອົາຂໍ້ມູນເລັກໆນ້ອຍໆມາຝາກກັນ ກັບບັນຍາກາດລົດອັດເຟືອງນີ້ແຫຼະ. ກໍຖືວ່າຈະເກາະຂຶ້ນໄດ້ໝົດເລີຍເນາະ ເຖິງວ່າຊິຢູ່ຕ່ຳສ່ຳໃດກໍ ເພິ່ນມີໂຕປັບ ເກາະລົງຕ່ຳຫຼືລົງສູງເນາະ ຢູ່ປະມານນີ້. ກໍຖືວ່າງານມີຕໍ່ເນື່ອງພີ່ນ້ອງ. ສຳລັບໃນເຂດນີ້ມີໜ້ອຍນີ້ ສັງເກດທີ່ເຮົາເຫັນຢູ່ໃນຊ່ວງນີ້ກໍເຫັນຢູ່ແຕ່ຄັນດຽວ. ອັນນີ້ແມ່ນເຂົາເຈົ້າກຳລັງມາຕິດຕໍ່ເພື່ອໃຫ້ໄປທຳການປັ່ນ ທຳການອັດອີກເດ້ຫັ້ນ. ຕອນນີ້ເພິ່ນກຳລັງ ພໍດີແລ້ວເນາະ ສຳລັບຈຸດນີ້ພໍດີເພິ່ນແລ້ວ. ໂອ້ ບໍ່ແມ່ນນ້ອຍໆ ອັດແປັບດຽວເດ້ຫັ້ນ. ຖືວ່າງານຫຼາຍ ເພິ່ນກຳລັງຕິດຕໍ່ໃຫ້ໄປອັດອີກ ມື້ໜຶ່ງໄດ້ຫຼາຍຮ້ອຍຄືເພິ່ນວ່າແທ້ໆ ພີ່ນ້ອງ. ດຽວເຮົາເບິ່ງໃກ້ໆອີກເທື່ອໜຶ່ງ ເຮັດວຽກຜູ້ດຽວກໍໄດ້ເນາະ. ໂອ້ ນີ້ໂສມໜ້າຂອງໂຊເຟີພີ່ນ້ອງ ໄອ້ໜຸ່ມນ້ອຍ ສປປ ລາວເຮົາມາຮັບໃຊ້ບັນຍາກາດການອັດເຟືອງໃນມື້ນີ້. ເຮັດຈັ່ງໃດນີ້? ໂອ້ ພັບຂຶ້ນກໍໄດ້. ເຮົາແລ້ວແຕ່ເຮົາຊິປັບລົງສ່ຳໃດແມ່ນບໍ່? ສະດວກເວີຍ. ໂອ້ ເວລາເພິ່ນຊິປັບລົງນັ້ນແມ່ນເພິ່ນຈະປັບລົງຕາຍໂຕສາກ່ອນ ແລ້ວບາດນັ້ນລົດຈະເກາະຂຶ້ນເອງ. ໜ້າຕາກໍຈະຢູ່ປະມານນີ້ແຫຼະພີ່ນ້ອງ. ເພາະອີ່ຫຼີ ເຮົາເອງກໍຍັງບໍ່ຄ່ອຍໄດ້ເຫັນ. ມັນກໍມີລຸ້ນມີຂະໜາດບໍ່ນໍນີ້? ອັນນີ້ມັນແມ່ນລຸ້ນຂອງລົດແມ່ນບໍ່? 135 ນີ້ເນາະ. ຄິດວ່າໜ້າຈະເປັນ 135 ເພາະວ່າເພິ່ນຕີກາເຄື່ອງອັດເຟືອງ. ດຽວເບິ່ງລອບໆບໍລິເວນ. ອັນນີ້ກໍບ່ອນທີ່ວ່າສາຍເຊືອກເພິ່ນມັດ. ໂອ້ຍ ຫຼາຍອັນຫຼາຍແນວພີ່ນ້ອງເອີຍ ເບິ່ງບໍ່ອອກ. ໄປໃສຕໍ່? ເບາະໃສຕໍ່ນ້ອຍ? ໄປໃສຕໍ່ບັດນີ້? ໂອ້ ຕໍ່ໄປຄືກັນບໍ່? ອາຍະ ຍາວຢຽດເລີຍ ໄປ ລຸຍ ລຸຍ ລຸຍ. ເໝາະສົມເທື່ອລະ ກັບໄອ້ບ່າວນ້ອຍນີ້. ສ່ວນຫຼາຍກໍມີແຕ່ຊາວໜຸ່ມໄວລຸ້ນ ເພິ່ນເຮັດວຽກຢູ່ນີ້ພີ່ນ້ອງເອີຍ. ເພິ່ນຈະໄປລົງອີກທາງໃໝ່ບັ້ງ ເພາະວ່າທາງນີ້ລົງບໍ່ໄດ້. ເອົາ ສຳລັບຄລິບວິດີໂອນີ້ເຮົາກໍຈົບໄປ. ໜ້າແປງໃໝ່ກໍຊິບໍ່ໄດ້ໄປເບິ່ງດອກພີ່ນ້ອງ ຄິດວ່າໜ້າຈະລັກສະນະດຽວກັນ. ເລື່ອງລາຄົມລາຄາ ທຸກຢ່າງ ຄ່າບໍລິການເຮົາກໍຄືຈັ່ງກ່າວໄປເບື້ອງຕົ້ນຫັ້ນແຫຼະເນາະ. ສຳລັບຄລິບວິດີໂອນີ້ກໍຂອບອົກຂອບໃຈທຸກທ່ານທີ່ໃຫ້ການຮັບຊົມ. ໄວ້ເຈີກັນຄລິບໜ້າ. ສຳລັບຄລິບນີ້ ສະບາຍດີ.